ຫຼັກໆຂອງຜະລິດຕະພັນໄຊນິງເນາະ ທີ່ວ່າເປັນທີ່ນິຍົມ ຫຼືວ່າທີ່ສົນໃຈຂອງຄົນລາວແມ່ນຕົວໃດ? ກໍຄືຕົວນີ້ຄ່ະ ກູຕາໂມນີຄ່ະ ຕົວນີ້ ອັນນີ້ຂາຍດີທີ່ສຸດໃນປະເທດລາວເລີຍ. ແລະ ຕົວນີ້ມີຈຸດເດັ່ນ ຫຼືວ່າຄວາມແຕກຕ່າງຈາກຕົວອື່ນແນວໃດ? ຄ່ະ ປົກກະຕິຖ້າເປັນກູຕານະຄະ ທົ່ວໄປກໍຈະເປັນແບບກິນແລ້ວກໍຕ້ອງຢຸດພັກ ຫຼືວ່າມັນເໝືອນເປັນຢາ ເຮົາກໍຕ້ອງກິນແລ້ວຢຸດ. ແຕ່ຕົວນີ້ເນີ້ຍ ເຮົາເນັ້ນການທຳງານໃຫ້ຮ່າງກາຍສ້າງກູຕາຂຶ້ນໄດ້ເອງ ເພາະສະນັ້ນເຮົາໄມ່ຕ້ອງພັກກໍໄດ້ ເຮົາເໝືອນກິນໃນຊ່ວງເວລາທີ່ເຫັນຜົນຄ່ະ ແລ້ວກໍມັນກໍຈະຄ່ອຍໆຂາວໃສຂຶ້ນຕາມລະບົບຮ່າງກາຍເຮົາ. ເຈົ້າ ຄ່ະ ແລະ ຕົວນີ້ຄ່ະ ຄືຢ່າງເຊັ່ນມິມີເນາະ ມິມີກິນເຈເນາະ ມິມີກິນເຈ ຢາກຮູ້ວ່າຕົວນີ້ຄົນກິນອາຫານເຈກິນໄດ້ບໍ່? ກໍທານໄດ້ຄ່ະ ເພາະວ່າອັນນີ້ໄມ່ມີສ່ວນປະສົມຈາກສັດເລີຍນະຄະ ເປັນທຳມະຊາດໝົດເລີຍທຸກຕົວຄ່ະ. ຕົວນີ້ເນາະ ເພາະວ່າຫາມາດົນຄືກັນເນາະ ເພາະວ່າຕົວເອງກິນເຈ ກໍເລີຍວ່າບໍ່ຮູ້ວ່າຈະກິນຜະລິດຕະພັນຕົວໃດ ແຕ່ວ່າຖ້າຮູ້ວ່າຕົວນີ້ກິນໄດ້ ແນ່ນອນວ່າຈະຕ້ອງໄດ້ຮັບປະທານເນາະ. ແລ້ວນອກຈາກຕົວນີ້ຍັງມີອີກຕົວໃດອີກທີ່ວ່າ? ກໍຖ້າເກີດອາຍຸ 25 ປີຂຶ້ນໄປອະຄ່ະ ກໍຈະແນະນຳເປັນຄໍລາເຈນ ເພາະຄໍລາເຈນຄືຖ້າອາຍຸມາກ 25 ປີ ຄໍລາເຈນຈະໄມ່ຜະລິດແລ້ວ ກໍຕ້ອງເຕີມດ້ວຍຄໍລາເຈນຄ່ະ. ຕົວນີ້ມັນກໍເໝືອນພັດທະນາມາຈາກຕົວນີ້ ຕົວນີ້ຈະເປັນກຸ່ມຜິວຂາວໃສທີ່ໄມ່ມີຄໍລາເຈນເລີຍ. ຖ້າອາຍຸ 25 ກໍແນະນຳອັນນີ້ ຈະຊ່ວຍເລື່ອງຜິວນຽນນຸ້ມ ລິ້ວລອຍ ອະໄລແບບເນີ້ຍຄ່ະ ເພີ່ມມາກຂຶ້ນ. ແລ້ວຖ້າໃຄທີ່ມີບັນຫາຂັບຖ່າຍ ອັນນີ້ກໍເປັນຕົວທີ່ພັດທະນາຕໍ່ຈາກຕົວນີ້ຂຶ້ນມາຄ່ະ ເພີ່ມໃນເລື່ອງດີທັອກຂຶ້ນມາຄ່ະ ມັນຈະເປັນໄຟເບີປະສົມຢູ່ດ້ວຍ ແລ້ວກໍຕົວດັກຈັບແປ້ງເນີ້ຍຄ່ະ. ຕົວນີ້ກໍຄືເນາະ ທັງເລື່ອງຜິວ ແລ້ວກໍເລື່ອງດີທັອກລຳໄສ້ເນາະ. ໃຊ່ ໃຊ່ຄ່ະ. ຖ້າວ່າຜູ້ໃດທີ່ວ່າສົນໃຈກ່ຽວກັບເລື່ອງຜິວພັນ ຫຼືວ່າດີທັອກລຳໄສ້ ບໍ່ວ່າຈະເປັນຜູ້ຍິງຜູ້ຊາຍ ສາມາດຮັບປະທານໄດ້ແມ່ນບໍ່? ໃຊ່ຄ່ະ ຮັບປະທານໄດ້.